ହେ ଭଗବାନ, ତମେ ଦିନେ କାଣା କରିଛ ଜାନିଛ କେଁ? କାଣା କହିଛନ୍? ଭୋତା ତ କର୍ମ ପଦେ ସେବ, କର୍ମହୁ ନାହିଁ ଅନ୍ୟ ଦେବ। ତାପରେ ଦିନେ ତାକର ବାପାକେ କହିଲେ କି କର୍ମ ହିଁ ଭଗବାନ ବୋଲି କରି। ଅଲଗା କାହାକେ କହିଥିଲେ ମୁଇଁ ବିଶ୍ୱାସ ନାଇଁ କରିଥିତି। ତାକର ବାପାକେ କହିଛନ୍। ହଏ, ହଏ, ମୁଇଁ ବିଶ୍ୱାସ କରସି ଗୋ ମାମୁଁ। ପିତାଙ୍କୁ କହିଲା କର୍ମ ଅଟେ ଭଗବାନ, କର୍ମ ଅଟେ ଭଗବାନ। ଅନ୍ୟଥା ନୁହଇ କେବେ ଶ୍ରୀମୁଖ ବଚନ। ନାରୀଙ୍କର ପତି ଗୁରୁ ପତି ନାରାୟଣ, ଦୀନବନ୍ଧୁ ପତି ନାରାୟଣ। ନାରୀଙ୍କର ଗୃହ କର୍ମ ମହତ ବିଧାନ। ହେ ପ୍ରଭୁ, ମୁଇଁ ପତିକେ ଭଗବାନ ମାନୁଛେଁ, ଗୁରୁ ମାନୁଛେଁ, ପତିର ସେବା କରୁଛେଁ। ମୁଇଁ ଯେନ୍ ଗୃହର ସୁଲକ୍ଷଣୀ ହେଇଛେଁ, ଆଗୋ ବାବୁ, ମୁଇଁ ଯେନ୍ ଗୃହର ସୁଲକ୍ଷଣୀ ହେଇଛେଁ, ହଁ, ସେଟା ଠିକ୍ କି ଭୁଲ? ଆଗୋ ନାରୀଙ୍କର ପତି ଗୁରୁ ପତି ନାରାୟଣ, ଦୀନବନ୍ଧୁ ପତି ନାରାୟଣ। ନାରୀଙ୍କର ଗୃହ କର୍ମ ମହତ ବିଧାନ। ଗୃହେଷୁ କର୍ମ ଆଚରି ତରି ପାରିବ କି ନାରୀ? ଗୃହେଷୁ କର୍ମ ଆଚରି ତରି ପାରିବ କି ନାରୀ? ପତି ଶାଶୁ ଶ୍ୱଶୁର ସେବାରେ ଲାଭ ହୁଏ କି ନିର୍ବାଣ? ପତି ଶାଶୁ ଶ୍ୱଶୁର ସେବାରେ ଲାଭ ହୁଏ କି ନିର୍ବାଣ? ରାମ ବୋଲେ କହ ମତେ ହେ ପ୍ରଭୁ ଜଗମୋହନ। ଦୀନବନ୍ଧୁ ହେ, କୃପା ସିନ୍ଧୁ ହେ, ଭକ୍ତ ବନ୍ଧୁ ଭକତ ପ୍ରାଣ। ଦୀନବନ୍ଧୁ ହେ, କୃପା ସିନ୍ଧୁ ହେ, ଭକ୍ତ ବନ୍ଧୁ ଭକତ ପ୍ରାଣ। ହେ ପ୍ରଭୁ। କହ, କହ। ମୁଇଁ ଘରର ସୁଲକ୍ଷଣୀ ହେଇଛେଁ। ହଁ, ହଁ। ଯେନ୍ ଘରର ଯେନ୍ କର୍ମ କରୁଛେଁ, ହଁ, ହଁ। ହେଟା ମୋର୍ ଶ୍ରେଷ୍ଠ କାମ ବୋଲୁଛେଁ। ହଁ, ହଁ। ସ୍ୱାମୀର ସେବା କରୁଛେଁ, ଶାଶୁ ଶ୍ୱଶୁରର ସେବା କରୁଛେଁ, ସେଥିରେ ଜନ୍ମ ମୃତ୍ୟୁ ଚକ୍ରରୁ ପାର ହେଇ ପାରମି କେଁ, ବାହାରି ଯାଇ ପାରମି କେଁ? ମତେ ଇଟା ଟିକେ କହିଦେବ ଗୋ ବାବୁ। ହେନ୍ତା କେଁ ସଖା ହୋ? ମୋର୍ ମାଇ ମତେ ପ୍ରଶ୍ନ ପଚରୁଛନ୍। ଯଦି ତାଙ୍କର ପ୍ରଶ୍ନର ଉତ୍ତର ଆମେ ଦେଇଦେଲା ବେଲେ ଆମକୁ ଘରକେ ନେବେ କି ନାଇଁ ଯେ ଟିକେ ପଚର ତ। ବେଲେ ତମେ ହାଡ଼ା ହେଇଗଲ ନ ବୋଲ। ବେଲେ ତମେ ହାଡ଼ା ଯନ, ହେନକେ ଯ। ନା ଗୋ ସଖା ବାବୁ। ହୋ, ସଖା ହୋ, ମୋର୍ ମାଇ ପ୍ରଶ୍ନଟେ ପଚରେଛନ୍। କାଁ ବୋଲେ ଜାନିଛ? ହାଁ? ମୁଇଁ ଯେନ୍ ଘରେ ସୁଲକ୍ଷଣୀ ହେଇଛେଁ, ମୋର୍ ପତିକେ ଯେନ୍ ଦେବତା ବୋଲି ମାନୁଛେଁ, ମୋର୍ ଶାଶ୍ ଶଶୁର୍, ମୋର୍ ମା ବୁଆ, ମୋର୍ ପତି, ମୋର୍ ଛୁଆ ପିଲାର ଯତ୍ନ ଯେନ୍ ନଉଛେଁ, ମୁଇଁ ନିର୍ବାଣ ଲାଭ କରି ପାରମି କେଁ? ଜନ୍ମ ମୃତ୍ୟୁ ଚକ୍ରରୁ ପାର ହେଇ ପାରମି କେଁ ବୋଲୁଛନ୍। ସଖା ହୋ, ଟିକେ ବୁଝେଇ କରି କହିଦେମା ନାଇଁ କେଁ? ହେଁ? ଆର୍ ଯଦି କହେମି ବେଲେ ଘରକେ ନେବ କି ନାଇଁ ଟିକେ କହିଦିଅ ତ। ଆମର୍ ମନକେ ଲାଗଲେ। ତମର ଗୁଟେ କାଁ ମନ ଗୋ? ଆମର୍ ମନ, ଆମର୍ ମନ ଏ ବୋଲି କରି ତ ଆସି ପାରିଛ ଗୋ ବାବୁ। ହେନ୍ତା କେଁ? ତମର ମନ ନାଇଁ ସେ, ମୋର୍ ମନ ହେଲା ବୋଲେ ଆସିଛେଁ। ସତେ କେଁ? ସଖା ହୋ, ଟିକେ ବୁଝେଇ କରି କହିଦେମା ନାଇଁ କେଁ? ଅନେକ ଜନ୍ମର କର୍ମ ଫଳ ନେଇ ଧନରେ ମନୁଷ୍ୟ ଜନମ ପାଇ, ଉଡ଼ା ବୁଡ଼ା ଚଳ ଚଳ ମଧ୍ୟରେ ଗୋ, ଧନରେ ଜନମ ଶ୍ରେଷ୍ଠ ହୋଇ। ଆଗୋ ଦୁର୍ଲଭ ଗୋଟାଏ ମନୁଷ୍ୟ ଶରୀର ଗୋ, ନର୍କ ନିସ୍ତାରଣ ଦ୍ୱାର। ମୁକ୍ତି ମାର୍ଗ ଦିଶେ ମନୁଷ୍ୟ ଶରୀରେ ଗୋ, ଧନରେ ଘେନି ପୂର୍ବ କର୍ମ ଫଳ। ଯେ ନା ଗୋ ବାବୁ। କହ, କହ। ଇ ଉଡ଼ା ଉଡ଼ା ଚଲ ଅଚଲ ବେଲେ କାଣା ଯେ ମତେ ମେନ୍ କରି ଟିକେ ବୁଝେଇ କରି କହ। ହେନ୍ତା କେଁ? ହଏ, ହଏ। ଉଡ଼ା ବେଲେ ଯେନ୍ଟା ଆମର୍ ଆକାଶ ଉପରେ ଉଡ଼ୁଥିସନ୍, ଯେନ୍ଟା କି କୀଟ ପତଙ୍ଗ ପକ୍ଷୀ ମାନକୁ ବୁଝାସି ଗୋ ମାଇ। ସତେ କେଁ ଗୋ ବାବୁ? ବୁଡ଼ା ବେଲେ ଯେନ୍ଟା ଆମର୍ ଜଳ ମଧ୍ୟରେ ଥିସନ୍, ସରୀସୃପ, ବେଙ୍ଗ ଇତ୍ୟାଦିଙ୍କୁ ବୁଝାସି ଗୋ ମାଇ। ସତେ କେଁ ଗୋ ବାବୁ? ଚଲ୍ ବେଲେ ଯେନ୍ଟା ଆମର୍ ଧରତୀ ଉପରେ, ଯେନ୍ଟା ଆମର୍ ମାତୃଭୂମି ଉପରେ ଚଲ ପ୍ରଚଲ କରୁଛନ୍ ମନୁଷ୍ୟ ମାନକୁ, ଗାଡ଼ି ମଟର ହେଲା, ଏମାନଙ୍କୁ ସମସ୍ତଙ୍କୁ ବୁଝାସି ଗୋ ମାଇ। ଆର୍ ଅଚଲ ବେଲେ ଆମର୍ ଇ ଗଛ ଲତା, ତାଙ୍କୁ ବୁଝାସି ଗୋ ମାଇ। ହଏ, ହଏ। ଉଡ଼ା ବୁଡ଼ା, ଚଲ ଅଚଲ, ଇ ଚାରିଖାନି ଯେନ୍ ଜୀବ ଅଛେ ଗୋ ମାଇ, ସମସ୍ତଙ୍କନୁ ଶ୍ରେଷ୍ଠ ଜୀବ, ଶ୍ରେଷ୍ଠ ଜନ୍ମ ହେଲା ମନୁଷ୍ୟ ଜନ୍ମ ଗୋ। ସତେ କାଁ ଗୋ ବାବୁ? ହଏ, ହଏ। ସେଥିର୍ ଲାଗି ଭାଗବତରେ ଗୁଟେ ପଦ କୁହାହେଇଛେ। କାଁ ବୋଲି ଜାନିଛ? କାଁ ବୋଲି ଗୋ ବାବୁ? ଅନେକ ଜନ୍ମ ପୁଣ୍ୟ ଫଳେ, ମନୁଷ୍ୟ ଜନ୍ମ ରବି ତଳେ, ଦୁର୍ଲଭ ମନୁଷ୍ୟ ଶରୀର, ନରକ ନିସ୍ତାରଣ ଦ୍ୱାର। ଆମର ଅନେକ ଜନ୍ମର ଯେନ୍ କର୍ମଫଳ ଗଚ୍ଛିତ ହେଇଥିସି ଗୋ ମାଇ, ଯେତେବେଲେ ମନୁଷ୍ୟ ଜନ୍ମ ପାଇବାର ଏତ୍କି କର୍ମଫଳ ଗଚ୍ଛିତ ହେଇଯାସି, ସେତେବେଲେ ଯାଇ ଗୁଟେ ଜୀବ ମନୁଷ୍ୟ ଶରୀର ଧାରଣ କରି ପାରସି ଗୋ। ସତେ କାଁ ଗୋ ବାବୁ? ହଏ, ହଏ। ସେଥିର୍ଲାଗି କାଣା କହିଛେ ଜାନିଛ? ଧନ୍ୟ ଧରିତ୍ରୀ ମଣ୍ଡନା, ଧନ୍ୟ ଧରିତ୍ରୀ ମଣ୍ଡନା, ଧନ୍ୟ ଧରିତ୍ରୀ ମଣ୍ଡନା ବୋଇଲେ ଆମରି ମାତୃଭୂମି ଉପରେ ଯେନ୍ ଆମର ମାତୃ ଜାତି, ଆମର ନାରୀ ଜାତି ମାନେ ଯେନ୍ ମଣ୍ଡନ କରି କରି ଅଛନ୍, ତାଙ୍କୁ ବୁଝଉଛେ ଗୋ ମାଇ। ସତେ କାଁ ଗୋ ବାବୁ? ହଏ, ହଏ, ଧନ୍ୟ ଧରିତ୍ରୀ ମଣ୍ଡନା। ଧନ୍ୟ ଧରିତ୍ରୀ ମଣ୍ଡନା। କେଳି ପ୍ରବୀଣା ନବୀନା, କେଳି ପ୍ରବୀଣା ନବୀନା। ଧନ୍ୟ ଧରିତ୍ରୀ ମଣ୍ଡନା। ସଖା ହୋ, ଆର୍ ଦୁଇ କୁଳର ହିତ ପାଇଁ ନାରୀଙ୍କର ଜନ୍ମ ସିନା। ଆର୍ ଦୁଇ କୁଳର ହିତ ପାଇଁ ନାରୀଙ୍କର ଜନ୍ମ ସିନା। ଧନ୍ୟ ଧରିତ୍ରୀ ମଣ୍ଡନା, ଧନ୍ୟ ଧରିତ୍ରୀ ମଣ୍ଡନା। ମାଇ ଗୋ। ଅଗୋ ବାବୁ। ଗୁଟେ ନାରୀକେ କାଁ ହେଲା ଯେ ଦୁହିତା ବୋଲି କୁହାଯାଏସି ଜାନିଛ? କାଁ ହେଲା ଯେ ଗୋ ବାବୁ? ହାଁ? ଦୁଇଟା ଲୟ ଥିସି ଗୋ ମାଇ। କାଁ ହେଲା ଯେ ଗୋ ବାବୁ? ଗୁଟେ ହେଲା ପିତୃଲୟ, ଆଉ ଗୁଟେ ହେଲା ଶ୍ୱଶୁର ଲୟ। ସତେ କେଁ ଗୋ ବାବୁ? ନାରୀମାନେ ସେ ଦୁହି କୁଳର ହିତ କର୍ମ କରବାର୍ ଲାଗି ଯେହେତୁ ଜନ୍ମ ହେଇଥିସନ୍, ନାରୀମାନଙ୍କୁ ସବୁବେଲେ ଦୁହିତା ବୋଲି କୁହାଯାଏସି ଗୋ। ସତେ କେଁ? ହଏ, ହଏ। ହଏ, ହଏ। ମାଇ ଗୋ, ଗୁଟେ ଘରେ ଯଦି ଗୁଟେ ପୁଅଟେ ଜନ୍ମ ହଉଛେ ବେଲେ, ବଜା ଗଜା ଧରି କରି, "ବୁଆ ଗୋ, ମତେ କେତେ ଦିନୁ ପୁଅଟେ ନାଇଁ ହଉଥେ" ବୋଲବେ। ଯେନ୍ ବାର୍ଥଡେ କରବେ ଯେ ନି କହନ, ଦୁନିଆ ବାହାରର ଖର୍ଚ୍ଚା କରବେ। ସତେ କେଁ? ହଏ, ହଏ। କେଡ଼େ କେକ୍ କାଟସନ୍ ବୁଆ। ହଏ। ଆର୍ କିନ୍ତୁ ଯଦି ଗୁଟେ ଘରେ ଝିଅଟେ ଜନ୍ମ ହେଇଛେ ବେଲେ, ତାକର ମୁହୁଁ ଏଡ଼େଟେ ହେଇଥିବା। ଆର୍ ଟୁଣେଇ ପାରବ କାଁ ତମେ? କାଣାଟେ ହେଲା ବୋ ବୋଲେ, ଛାଡ଼ ବୋ, ଝିଟେ ହେଲା ବୋଲବେ, ଆର୍ ମନକେ ପୁରା ଫୁଲେଇ ଦେଇଥିବେ। ହଏ, ହଏ। ହେଁ? ଯଦି ଗୁଟେ ପୁଅଟେ ଯେତେବେଲେ ବିହା ହଉଛେ, ତମେ ଯଦି ପଚରାବ, ନା ରେ ବାବୁ, ତୁଇ କେନ୍ ଗାନୁ ବିହା ହଉଛେ ବୋଲେ କାଁ ବୋଲବା ଜାନିଛ? ମୁଇଁ ସମକା ଗାନୁ ବିହା ହଉଛେ ବୋଲବା। କିନ୍ତୁ ଯେତେବେଲେ ଗୁଟେ ନାରୀକେ ପଚରାସନ୍, ତୁଇ କେନ୍ ଗାନ ବିହା ହଉଛେ ବୋଲେ ସେ କାଁ ବୋଲସି ଜାନିଛ? କାଁ ବୋଲସି ଗୋ ବାବୁ? ମୁଇଁ ସେ ଅମକା ଗାନ ଖଟି ଯାଉଛେ ଗୋ, ହେନ୍ତା ବୋଲିକରି କହେସି। ଖଟି ଯାଉଛେ ବୋଲସି ବୋଲ। ସେ ଖଟି ଯାଉଛେ କାଁ ହେଲା ଯେ ବୋଲସି? କାଁ ହେଲା ଯେ? ସେ ଦୁହି କୁଲର ହିତ କର୍ମ କରବାର୍ ଲାଗି ସେ ନାରୀ ଜନ୍ମ ପାଇଛନ୍। ସେଥିର୍ ଲାଗି ଗୋ ମାଇ, ଆରୁ ଗୁଟେ ଘରେ ଯଦି ଗୁଟେ ପୁଅଟେ ଜନ୍ମ ହଉଛେ ବେଲେ, ତାର୍ ମା ବାପାକେ କେତେଟା ନର୍କରୁ ପାରି କରି ପାରବା ଜାନିଛ? କେତେ ଗୋ ବାବୁ? ଆମର ମନୁଷ୍ୟ ଜନ୍ମରେ 84ଟା ନର୍କ ଅଛେ। 84ଟା? ହେ, ହେ। ଗୁଟେ ଘରେ ଯଦି ପୁଅଟେ ଜନ୍ମ ହଉଛେ ବେଲେ, ସେ ଗୁଟେ ନର୍କରୁ ତାର୍ ମାତା ପିତାକେ ପାରି କରି ପାରବା। ସେ ନର୍କର ନାମ କାଣା ଜାନିଛ? କାଣା ଗୋ ବାବୁ? ପୁତ ନାମକ ନର୍କ। ପୁତ ନାମକ ନର୍କ। ହେ, ହେ। ସେ ମାତ୍ର ଗୁଟେ ନର୍କରେ ପାରି କରବା। ମାତ୍ର ଗୁଟେ ନ। କିନ୍ତୁ ଯଦି ଗୁଟେ ଘରେ ଝିଅଟେ ଜନ୍ମ ହଉଛେ ବେଲେ ତାର୍ ମାତା ପିତାକେ କେତେଟା ନର୍କରୁ ପାରି କରି ପାରବା ଜାନିଛ? କେତେ ଗୋ ବାବୁ? 19ଟା ନର୍କରୁ ପାରି କରି ପାରବା। 19ଟା ନର୍କରୁ ଗୋ ବାବୁ? ହଏ, ହଏ। ଯେତେବେଲେ ସେ ଝିଅ ବଡ଼ ହେଇକରି ନିଜର ଶାଶୁ ଶଶୁର ନିକେ ଯିବା ବିହା ହେଇକରି, ସେତେବେଲେ ନିଜର ଶାଶୁ ଶଶୁରକେ କେତେଟା ନର୍କରୁ ପାରି କରି ପାରବା ଜାନିଛ? କେତେ ଗୋ ବାବୁ? 61ଟା ନର୍କରୁ ପାରି କରି ଦେଇ ପାରବା। 61ଟା ଗୋ ବାବୁ? ହଏ, ହଏ। ଆର୍ ଯେନ୍ ତିନଟା କର୍ମ ରହେଲା ଗୋ ମାଇ, ଯେନ୍ ତିନଟା ନର୍କ ରହେଲା, ସେଟା ପୁଣ୍ୟ କାମ, ଭଲ୍ କାମ କରି କରି ତମେ ପଞ୍ଚ ମହାଯଜ୍ଞ କରି କରି ସେ ଋଣକେ ଛୁଟି ପାରବ ଗୋ ମାଇ। ସତେ କେଁ ଗୋ ବାବୁ? ହଏ, ହଏ। ସେଥିର୍ଲାଗି କାଣା କହେଛେ ଜାନିଛ? କାଣା କୁହାଯାଇଛେ? ହେଁ? ଆଗୋ ପୂର୍ବ ଜନ୍ମ କର୍ମ ଫଲେ ମିଲେ ଶରୀର, ଧନରେ ମିଲେ ଶରୀର। ଋଣାନୁବନ୍ଧନ ପାଇଁ ଗୋ ଏ ଖେଳ ଘର। ଆର୍ ଋଣ ଛୁଟି ନ ପାରିଲେ ମୁକ୍ତି ନ ମିଲେ, ଧନରେ ମୁକ୍ତି ନ ମିଲେ। ଋଣ ପରିଶୋଧ ହୁଏ ନାରୀ ଜନ୍ମରେ। ସଖା ହୋ, ଯଦି ଦୁଇଟା ଋଣ ଥିସି ଗୋ ମାଇ, ଗୁଟେ ହେଲା ଋଣ ଆଦାୟ କରବାର୍ ଲାଗି ଆଇଥିସନ୍, ଆର୍ ଗୁଟେ ହେଲା ଋଣ ଛୁଟବାର୍ ଲାଗି ଆଇଥିସନ୍। ସତେ ଗୋ ବାବୁ। ହଏ, ହଏ। ତମେ ପୂର୍ବ ଜନ୍ମରେ ତମର ମାତା ପିତା, ତମର ଶାଶୁ ଶଶୁର, ତମର ପତିଙ୍କର କିଛି ଋଣ ଲାଗିଥିବାର ଯୋଗୁଁ ତମେ ଏଇ ଜନ୍ମରେ ନାରୀର ଜନ୍ମ ହେଇଛ। ହଏ ଗୋ ବାବୁ। ଯଦି ଯେ ତମର ନିକେ ଋଣ ଛୁଟବାର ଲାଗି ଆସିଥିବା, ସେ ତମକୁ କେତେବେଲେ ବି ଦୁଃଖ ନାଇଁ ଦିଏ। ସବୁବେଲେ ତମର ଚେହେରାରେ ହସି ଦେଖୁଥିବା, କେନ୍ତେ ଭଲସେ ରହେବା, ସେଟା ଭାବୁଥିବା। କିନ୍ତୁ ଯେ ତମର ନିକେ ଋଣ ଆଦାୟ କରବାର ଲାଗି ଆସିଥିବା, ସେ ତମକୁ କେବେ ବି ସୁଖ ନାଇଁ ଦିଏ, ସବୁବେଲେ ତମକୁ ଦୁଃଖ ଦଉଥିବା ଏକା। ହେନ୍ତା କେଁ ଗୋ ବାବୁ? ହଏ, ହଏ। ଆଗୋ ଏଣୁ ଏ ନାରୀ ଜନମ ହୋଇଥାଏ ପରାଧୀନ। ଆଗୋ ଏଣୁ ଏ ନାରୀ ଜନମ ହୋଇଥାଏ ପରାଧୀନ। ଆର୍ ଦିଶଇ ମୁକ୍ତିର ପଥ ଶ୍ରୀରାମ କରେ ଭାବନା। ଧନ୍ୟ ଧରିତ୍ରୀ ମଣ୍ଡନା। ଆର୍ କେଳି ପ୍ରବୀଣା ନବୀନା, କେଳି ପ୍ରବୀଣା ନବୀନା। ଆର୍ ଦୁଇ କୁଲର ହିତ ପାଇଁ ନାରୀଙ୍କର ଜନ୍ମ ସିନା। ଧନ୍ୟ ଧରିତ୍ରୀ ମଣ୍ଡନା। ମାଇ ଗୋ। ହଁ ଗୋ ବାବୁ। ବୁଝି ପାରଲ କାଏଁ ବୋଲୁଛେଁ? ହଏ, ହଏ।